ເດືອດເຖິງຂີດສຸດ, ນາຍົກຟາດກຳພູຊາ, ຜິດຂໍ້ຕົກລົງເອງ, ຢ່າຫວັງໄດ້ເຈລະຈາອີກ. ຫຼັງສະຖານະການຊາຍແດນໄທກຳພູຊາຮ້ອນລະອຸ, ນາຍອະນຸທິນ ຊານວີຣະກູນ ນາຍົກລັດຖະມົນຕີ ໄດ້ອອກມາປະກາດຊັດວ່າເມື່ອອີກຝ່າຍໄມ່ທຳຕາມປະຕິນຍາ ກໍໄມ່ຕ້ອງພູດກັນແລ້ວ. ໂດຍປະກາດກລາງທຳນຽບວ່າປະເທດໄທຈະເດີນໜ້າ My Way ເພື່ອປົກປ້ອງອະທິປະໄຕ ແລະ ຄວາມປອດໄພຂອງຄົນໄທເປັນຫຼັກ, ໄມ່ສົນຜົນປະໂຫຍດທາງການຄ້າ, ໄມ່ຫວັ່ນພາສີຈາກຊາດໃດທັງນັ້ນ, ເພາະເຮົາຈະຢືນໄດ້ດ້ວຍຕົວເອງ. ສະບາຍດີພີ່ນ້ອງ, ສະຫວັດດີຄ່ະພີ່ນ້ອງຈ໋າ, ມື້ນີ້ມາພົບກັບຊ່ອງສາວຫຼ້າ Channel ອີກແລ້ວເດີ້. ມາພົບມາພໍ້ກັບສາວຫຼ້າຍາມຄ່ຳໆແລ້ວເດີ້ພີ່ນ້ອງ. ຕອນນີ້ກໍເປັນເວລາ 6 ໂມງກວ່າເນາະພີ່ນ້ອງເນາະ, ໃກ້ຊິທຸ່ມແລ້ວ. ສາວຫຼ້າກໍຕຽມເຮັດຂອງຢູ່ຂອງກິນໃຫ້ລູກໃຫ້ຄອບຄົວກິນຫັ້ນນະພີ່ນ້ອງ, ໃຫ້ລູກໃຫ້ຜົວກິນເນາະພີ່ນ້ອງເນາະ. ມື້ນີ້ສາວຫຼ້າກໍມີເມນູທອດໄກ່ຕຳໝາກຖົ່ວເນາະພີ່ນ້ອງ. ທາງພີ່ນ້ອງ FC ເດ້ ພາກັນໄດ້ຫຍັງເນາະ ກິນເຂົ້າແລງເນາະ. ສ່ວນສາວຫຼ້ານີ້ກິນເມນູຕຳເດີ້ພີ່ນ້ອງມື້ນີ້ ເພາະວ່າສາວຫຼ້າມີໝາກຖົ່ວຢູ່ໃນຕູ້ເຢັນເນາະ. ມື້ເຊົ້າສາວຫຼ້າໄປຕະຫຼາດມາ ສາວຫຼ້າກໍຊື້ຖົ່ວຝັກຍາວມາໄວ້ໃນຕູ້ເຢັນເນາະພີ່ນ້ອງ. 3 ກຳ 10,000 ກີບເນາະ, 3 ກຳ 15 ບາດນັ້ນເອງພີ່ນ້ອງ. ກຳໜຶ່ງນີ້ກໍໃຫຍ່ຢູ່ເດ້ພີ່ນ້ອງ, ປະມານ 10 ກວ່າລູກເນາະຕໍ່ກຳ. ຊ່ວງນີ້ກໍເປັນຊ່ວງປາຍຝົນຕົ້ນໜາວເນາະພີ່ນ້ອງເນາະ. ຢູ່ບ້ານສາວຫຼ້ານີ້ ພວກຜັກກໍຊິຖືກເນາະພີ່ນ້ອງ, ເປັນຕົ້ນພວກຜັກກາດ, ຜັກຊີ, ຕົ້ນຫອມ ຫຼືວ່າຖົ່ວຝັກຍາວ ຫຼືວ່າແຕງກວາ ຫຍັງແບບນີ້ ຄ່ອນຂ້າງຊິຖືກເນາະພີ່ນ້ອງເນາະ. ກໍເລີຍຊື້ມາຕິດຕູ້ເຢັນໄວ້ເນາະພີ່ນ້ອງເນາະ. ຊ່ວງນີ້ກໍປາຍຝົນຕົ້ນໜາວແລ້ວເນາະ, ບັນຍາກາດກໍຮູ້ສຶກວ່າເຢັນໆ ຢ່າງໆ ແລ້ວເດ້. ຫວ່າງ 4-5 ມື້ກ່ອນນີ້ຝົນຕົກເນາະພີ່ນ້ອງ, ຫຼັງຈາກຝົນຕົກແລ້ວກໍຮ້ອນປະມານ 2 ມື້ເນາະພີ່ນ້ອງ. ຫຼັງຈາກຮ້ອນແລ້ວກໍຄືມື້ນີ້ກໍຮູ້ສຶກວ່າຕື່ນເຊົ້າມາບັນຍາກາດແບບເຢັນເນາະພີ່ນ້ອງ. ນະຕອນນີ້ກໍຮູ້ສຶກວ່າບັນຍາກາດເຢັນເນາະ ດ້ານນອກເນາະພີ່ນ້ອງເນາະ. ໃຊ້ຄຳວ່າເລີ່ມຊິເຂົ້າລະດູໜາວເຕັມຕົວລະມັ້ງພີ່ນ້ອງ, ໃຊ້ຄຳວ່າປາຍຝົນຕົ້ນໜາວເນາະພີ່ນ້ອງເນາະ. ໂອເຄພີ່ນ້ອງ, ມື້ນີ້ສາວຫຼ້າກໍຂໍອະນຸຍາດມາເຮັດຄລິບເລື່ອງລາວລະຫວ່າງໄທກຳພູຊາອີກເດີ້ພີ່ນ້ອງ. ສາວຫຼ້າກໍບໍ່ໄດ້ເຮັດຄລິບກ່ຽວກັບໄທກຳພູຊານີ້ກໍຄ່ອນຂ້າງຊິດົນແລ້ວເນາະ, ແຕ່ວ່າສາວຫຼ້າກໍຍັງຕິດຕາມຂ່າວຢູ່ຕະຫຼອດເດີ້. ສາວຫຼ້າກໍຄອຍເບິ່ງຂ່າວກ່ຽວກັບໄທກຳພູຊາຕະຫຼອດເວລາເນາະພີ່ນ້ອງ. ຄືຢ່າງມື້ນີ້ສາວຫຼ້າກໍຢາກມາເຮັດຄລິບ ຢາກມາໃຫ້ກຳລັງໃຈພີ່ນ້ອງໄທ, ຢາກໃຫ້ກຳລັງໃຈທັງພີ່ໆທະຫານຝັ່ງໄທເນາະ. ຄືຢ່າງລ່າສຸດເນາະພີ່ນ້ອງ ກໍມີການຢຽບກຳດັກລະເບີດຂອງກຳພູຊາອີກແລ້ວເນາະພີ່ນ້ອງ, ກໍຄືທະຫານໄທກໍໄດ້ເສຍຂາໄປອີກໜຶ່ງນາຍເນາະພີ່ນ້ອງເນາະ. ຕັ້ງແຕ່ເລີ່ມແລກຈົນຮອດປັດຈຸບັນເນາະພີ່ນ້ອງ, ທາງທະຫານໄທກະໄດ້ເສຍຂາໄປແລ້ວເຈັດນາຍເນາະພີ່ນ້ອງ. ໃນຖານະທີ່ສາວຫຼ້າກະເປັນຄົນລາວເນາະ ທີ່ມີຄວາມຮັກປະເທດໄທ, ມີຄວາມຮັກຄົນໄທນະພີ່ນ້ອງ, ບໍ່ຢາກໃຫ້ມັນເກີດເລື່ອງລາວນີ້ຂຶ້ນເດ້ພີ່ນ້ອງ. ແບບວ່າມີແຕ່ຄຳວ່າສູນເສຍຫັ້ນນະພີ່ນ້ອງ, ບໍ່ຢາກໃຫ້ມັນເກີດຂຶ້ນເນາະ. ເລື່ອງລາວນີ້ ສະຖານະການນີ້ມັນສົມຄວນທີ່ຈົບລົງແລ້ວເນາະພີ່ນ້ອງ, ເພາະວ່າມັນກໍມີຂໍ້ຕົກລົງກັນຫຼາຍໆຢ່າງເນາະ ລະຫວ່າງໄທກຳພູຊາຫັ້ນນະພີ່ນ້ອງ. ຢຸດຍິງແລ້ວຕ້ອງຢຸດລະເບີດນຳຫັ້ນນະພີ່ນ້ອງ. ສາວຫຼ້າກໍບໍ່ໝັ້ນໃຈວ່າລະເບີດນີ້ຫາວາງໃໝ່ ຫຼືວ່າເປັນລະເບີດເກົ່າເນາະພີ່ນ້ອງ. ເຖິງຊິວາງໃໝ່ ຫຼືເປັນລະເບີດເກົ່າ ກະທາງຝັ່ງກຳພູຊານີ້ເປັນຝ່າຍທີ່ຜິດຄຳສັນຍາຫັ້ນນະພີ່ນ້ອງ. ສາວຫຼ້າກະໄດ້ແຕ່ພາວະນາວ່າຢ່າໃຫ້ມັນເກີດເລື່ອງລາວແບບນີ້ຂຶ້ນອີກເນາະພີ່ນ້ອງ. ສາວຫຼ້າເຂົ້າໃຈພີ່ນ້ອງໄທທັງປະເທດເດ້. ເລື່ອງລາວແບບນີ້ອະ ໃຊ້ຄຳວ່າ ມີແຕ່ຄຳວ່າເຈັບປວດເນາະພີ່ນ້ອງ. ບໍ່ມີໃຜຢາກໃຫ້ຄົນໃນຊາດເຮົາຕ້ອງມາເກີດການສູນເສຍເນາະພີ່ນ້ອງເນາະ. ຄືຢ່າງເຫດນີ້ຄືກັນເນາະ, ໃຊ້ຄຳວ່າເສຍຂາໄປອີກໜຶ່ງຂ້າງຫັ້ນນະ. ຖ້າຫາກວ່າຄິດຕັ້ງແຕ່ເລີ່ມແລກຈົນຮອດປັດຈຸບັນ ກະໃຊ້ຄຳວ່າຂາທີເຈັດແລ້ວຫັ້ນນະພີ່ນ້ອງ. ທາງພີ່ນ້ອງໄທຫຼາຍໆຄົນເພິ່ນກະແບບອັບເດດລົງໂຊຊຽວເນາະວ່າ ເຂົາເຈົ້າກະບໍ່ພໍໃຈຫັ້ນນະພີ່ນ້ອງ, ແບບເປັນຫຍັງຕ້ອງເກີດເຫດການແບບນີ້ຂຶ້ນອີກຫັ້ນນະພີ່ນ້ອງ. ສາວຫຼ້າເຂົ້າໃຈຫົວໃຈຂອງຄົນໄທທັງປະເທດເດ້ ທີ່ແບບໃຊ້ຄຳວ່າເສຍ ມີແຕ່ຄຳວ່າສູນເສຍຫັ້ນນະພີ່ນ້ອງ. ຄຳວ່າທະຫານນະພີ່ນ້ອງ ໃຊ້ຄຳວ່າເປັນຂວັນກຳລັງໃຈຂອງປະຊາຊົນເດ້. ເພາະວ່າທະຫານທຸກນາຍມີຄວາມສຳຄັນຕໍ່ປະຊາຊົນໄທທຸກຄົນເນາະ ເພາະວ່າໃຊ້ຄຳວ່າເປັນຮົ້ວຂອງຊາດຫັ້ນນະ ເສຍຂາໄປອີກແລ້ວຂ້າງໜຶ່ງຫັ້ນນະພີ່ນ້ອງ ເຂົາເຈົ້າຊິແບບເຈັບປວດສ່ຳໃດຫັ້ນນະພີ່ນ້ອງ. ສາວຫຼ້າກໍເບິ່ງຂ່າວຄາວເນາະ ກະທາງນາຍົກເອງເພິ່ນກະບໍ່ຍອມນະ ຄັ້ງນີ້ນະ ເພິ່ນບອກວ່າເພິ່ນພ້ອມຊິປະທະເນາະ ບໍ່ຍອມເຈລະຈາອີ່ຫຍັງທັງນັ້ນນະພີ່ນ້ອງ. ສາວຫຼ້າເຂົ້າໃຈເນາະ ໃນເມື່ອແບບເຂົາເຈົ້າບໍ່ຈົບຫັ້ນນະພີ່ນ້ອງ ທາງຝັ່ງໄທກໍໃຊ້ຄຳວ່າປະນີປະນອມສຸດແລ້ວຫັ້ນນະ ໃນເມື່ອວ່າເຂົາເຈົ້າບໍ່ຈົບຫັ້ນນະ ຄືຢ່າງທາງນາຍົກເພິ່ນບອກວ່າ ຊິບໍ່ຍອມໃຫ້ເກີດເລື່ອງລາວແບບນີ້ຂຶ້ນອີກເນາະ ພ້ອມປະຕິບັດງານຫັ້ນນະພີ່ນ້ອງ. ສາວຫຼ້າກໍເບິ່ງຕາມຂ່າວເນາະພີ່ນ້ອງ ດຽວເຮົາໄປເບິ່ງຂ່າວນຳກັນເນາະວ່າທາງນາຍົກເພິ່ນຊິເວົ້າແບບໃດ ແລ້ວກະທາງພີ່ນ້ອງໄທນະຊິມີຄວາມຮູ້ສຶກແບບໃດເນາະພີ່ນ້ອງເນາະ. ໂອເຄ ດຽວເຮົາໄປເບິ່ງຄລິບນຳກັນເລີຍ. ນີ້ນ້ອງທະຫານนะครับ ທີ່ໂດນສະເກັດລະເບີດนะครับ ເຈັບຕາຢູ່ครับ ຕອນນີ້ກໍຢູ່ທີ່ໂຮງບານຄ່າຍສັບພະສິດທິປະສົງนะครับ ພົນທະຫານອະນຸຊາนะครับ ສຸຈາລີ ครับ จาก ร.16-1001 ก็รอดหวุดหวิดนะครับ ตอนนี้ก็ปลอดภัยแล้วครับ เหมือนกับระเบิดเมื่อวานน่ะ ที่น้องๆทหารเราไปเหยียบตรงศรีสะเกษอะนะครับ กัมพูชาบอกไม่ได้วาง แต่ถ้าผมนั่งอยู่ที่กรุงเทพฯ ไม่ไปศรีสะเกษเมื่อวาน เราก็บอก เออ ไปดูที่ เขาอาจจะไม่วางจริงๆ แต่เมื่อวานไปเห็นกับตาตัวเองครับ ว่าฝ่ายตรงข้ามเรามาวางแน่นอน ผิดสัญญา เพราะในเมื่อเราผิดสัญญา เราก็จะดำเนินทุกอย่างในการต่อสู้ปกป้องประเทศไทยของเรานะครับ ไม่เกรงใจกันแล้วนะครับ เพราะฉะนั้นนี่คือประโยชน์ของการลงหน้างาน ต้องกราบขออภัยพ่อแม่พี่น้องด้วยนี่ มองที่เป็นใช้ทุกอย่างครับ สองข้าง ນາຍົກອະນຸທິນປາດນ້ຳຕາຫຼັງຢ້ຽມໃຫ້ກຳລັງໃຈທະຫານໄທທີ່ຂາຂາດຈາກເຫດການຢຽບທຸ່ນລະເບີດເນາະພີ່ນ້ອງ. ໃຊ້ຄຳວ່ານາຍົກປາດນ້ຳຕາເລີຍນະພີ່ນ້ອງ. ເພິ່ນກໍຄືຊິເສຍໃຈຫັ້ນນະ ຄືຊິເຫຼືອໃຈໃນສິ່ງທີ່ເກີດຂຶ້ນເນາະພີ່ນ້ອງເນາະ. ໃນເມື່ອທຸກສິ່ງທຸກຢ່າງກໍເຄຍກັນແລ້ວນະພີ່ນ້ອງ ແຕ່ຍັງເກີດເຫດການແບບນີ້ອີກເນາະພີ່ນ້ອງ. ໃຈຄົນໄທນີ້ສາວຫຼ້າເຊື່ອເຫຼືອເກີນວ່າ ເຂົາເຈົ້າບໍ່ຍອມແນ່ນອນເນາະພີ່ນ້ອງ ໃນເລື່ອງລາວແບບນີ້ຫັ້ນນະ. ທຸກຄົນພ້ອມທີ່ຊັບພອດ ທຸກຄົນພ້ອມທີ່ປະທະຫັ້ນນະພີ່ນ້ອງ ໃຫ້ມັນຈົບໆເນາະພີ່ນ້ອງເນາະ. ກໍໃນເມື່ອແບບເຮົາປະນີປະນອມແລ້ວ ເຮົາແບບທຸກສິ່ງທຸກຢ່າງ ແຕ່ມັນກໍບໍ່ເປັນຢ່າງທີ່ເຮົາຄິດຫັ້ນນະພີ່ນ້ອງ. ໃນເມື່ອອີກຝ່າຍໜຶ່ງອະ ເຂົາບໍ່ຍອມຈົບຫັ້ນນະພີ່ນ້ອງ ເຂົາພ້ອມທີ່ແບບແຫວ່ງກັດຢູ່ຕະຫຼອດເວລາຫັ້ນນະພີ່ນ້ອງ. ສາວຫຼ້າກໍໃນຖານະທີ່ຄົນລາວຄົນໜຶ່ງເນາະ ກໍຂໍໃຫ້ກຳລັງໃຈພີ່ນ້ອງໄທ ແລ້ວກໍທະຫານໄທທຸກຄົນເນາະ. ສາວຫຼ້າເຊື່ອເດ້ພີ່ນ້ອງວ່າຄົນໄທ ແລ້ວກໍປະເທດໄທນະ ສູ້ໄຫວຢູ່ແລ້ວ ຖ້າຫາກວ່າເຂົາເຈົ້າຊິເຮັດຫັ້ນນະພີ່ນ້ອງ ແຕ່ເຂົາເຈົ້າບໍ່ເຮັດເນາະພີ່ນ້ອງເນາະ. ສາວຫຼ້າເຂົ້າໃຈວ່າ ນະ ຊ່ວງນີ້ທັງພີ່ນ້ອງໄທທຸກຄົນ ເຂົາເຈົ້າແບບວ່າຫົວໃຈແຕກສະຫຼາຍມາຫຼາຍແລ້ວຫັ້ນນະພີ່ນ້ອງ ແບບວ່າໃຊ້ຄຳວ່າເຈັບປວດຊ້ຳແລ້ວຊ້ຳເລົ່າຫັ້ນນະພີ່ນ້ອງ ກ່ຽວກັບເລື່ອງລາວແບບນີ້ເນາະ. ທະຫານທຸກຄົນຄືຄວາມຫວັງ ຄືຂວັນກຳລັງໃຈຂອງຄົນໄທທຸກຄົນເນາະ ໃຊ້ຄຳວ່າເປັນຮົ້ວຂອງຊາດ. ເຂົາເຈົ້າແບບວ່າຮັກ ແລ້ວກໍຫວງແຫນປະຊາຊົນຂອງເຂົາເຈົ້າທຸກຄົນເນາະ ບໍ່ວ່າແຕ່ໃຜ ເຂົາເຈົ້າຢາກໃຫ້ປະຊາຊົນຂອງເຂົາເຈົ້າອະ ຢູ່ດີມີສຸກຫັ້ນນະພີ່ນ້ອງ. ໃນເມື່ອທະຫານກໍເປັນຄົນທີ່ປົກປັກຮັກສາປະຊາທິປະໄຕຂອງປະເທດຊາດໄວ້ເນາະ. ໃນເມື່ອແບບວ່າຕ້ອງມາສູນເສຍຂາອີກຂ້າງໜຶ່ງຫັ້ນນະພີ່ນ້ອງ ເຂົາເຈົ້າແບບວ່າຄືຊິແບບເຈັບປວດຫົວໃຈ ແບບວ່າເຈັບຊ້ຳແລ້ວຊ້ຳເລົ່າ ເຈັບບໍ່ມີວັນສິ້ນສຸດ. ກໍໃນເມື່ອອີກຝ່າຍໜຶ່ງອະ ບໍ່ມີຄຳວ່າມະນຸດສະຍະທຳເນາະ ບໍ່ມີຄຳວ່າຢູ່ໃນຂໍ້ຕົກລົງ ບໍ່ມີຄຳວ່າຢູ່ໃນກົດລະບຽບເນາະພີ່ນ້ອງເນາະ. ນີ້ແຫຼະພີ່ນ້ອງ ສາວຫຼ້າກໍຂໍໃຫ້ພີ່ນ້ອງໄທທຸກຄົນ ແລ້ວກໍທະຫານໄທທຸກຄົນປອດໄພ ແລ້ວກໍຂໍໃຫ້ປະເທດໄທສູ້ໆ ຂໍໃຫ້ປະເທດໄທແຄ້ວຄາດໃນເລື່ອງລາວທີ່ບໍ່ດີທັງເບິດທັງປວງເນາະພີ່ນ້ອງ. ຂໍໃຫ້ຄຸນພະຄຸນເຈົ້າປົກປັກຮັກສາປະເທດໄທ ແລ້ວກະຄົນໄທທຸກຄົນ ລວມທັງທະຫານໄທທຸກຄົນປອດໄພເນາະພີ່ນ້ອງເນາະ. ສາວຫຼ້າກໍຊິຄອຍເບິ່ງຂ່າວຕະຫຼອດເນາະ. ຂໍໃຫ້ປະເທດໄທສູ້ໆ ຂໍໃຫ້ປະເທດໄທປາສະຈາກເລື່ອງລາວທີ່ບໍ່ດີທັງເບິດທັງປວງເນາະພີ່ນ້ອງ. ຄົນໃດທີ່ຄິດຮ້າຍກໍຂໍໃຫ້ແພ້ໄພຕົວເອງ, ຄົນໃດທີ່ຄິດບໍ່ດີກໍຂໍໃຫ້ທຸກສິ່ງທຸກຢ່າງຍ້ອນກັບໄປໃນໂຕຂອງຄົນທີ່ຄິດບໍ່ດີເນາະ ພີ່ນ້ອງເນາະ. ໂອເຄພີ່ນ້ອງ, ສາວຫຼ້າກໍຊິຂໍຈົບຄລິບສ່ຳນີ້ກ່ອນເດີ. ຂໍໃຫ້ພີ່ນ້ອງໄທທຸກຄົນປອດໄພ, ຂໍໃຫ້ຄົນໄທທຸກຄົນສູ້ໆ. ສະບາຍດີ, ສະຫວັດດີຄ່ະ.